ମର୍ନିଂ ସାଙ୍ଗମାନେ, ଆଉ ଆମେ ଏନ ଜିଏ ଥାପୁଛୁ। ମୁଇଁ ଅଛୁଁ, ମୋର୍ ମାମା ଅଛନ୍, ଆମର୍ ଇମାନେ ଅଛନ୍, ଆଉ ଆମର୍ ନାନୀ ଗୁଟେ ବି ଅଛନ୍। ଆରୁ ଆଜି ସକାଲର୍ ଗୁଟେ କଥା କହିଦଉଛେଁ। ଆଉ ଆମର୍ ଇନ ପାଖେ ଅଛି ଠୁଡ଼ି ବାହାଲ୍, ଆଉ ଇମାନେ ନି ମାର୍ସାତ୍ ବସିଛନ୍। ମାର୍ସାତ୍ ବସିଛନ୍ ବେଲେ ତାକର୍ ମାର୍ସାତ୍ କିନି ଦେଖ। अभी मजा आएगा ना भिड़ू। କେନ୍ତା ଉଠା ଲେ ରେ ଦେବା, ଉଠା ଲେ ରେ ବାବା। ମାର୍ସାତ୍ ଯେ ନି ଜାନବାର୍, ଲେକିନ୍ ମାର୍ସାତ୍ ବସିଛନ୍। अबे बेटा, मौज कर दी। ଗୁରି ନିସ୍ତିଆ। ଆଉ ସେମାନଙ୍କର ମ୍ୟାରେଜ୍ ଅଛେ, ଏବେ ଅଛେ, କାର୍ଡ ଦେଇଛନ୍। ଆର୍ ଦିନେ ଆନି ଗଲେ ଦେଖାମି ତମକେ। ତ ସାଙ୍ଗମାନେ, ଇନ ଆମେ ଜିଏ ଥାପୁଥିନୁ, ଆଉ ଏଇଟା ଦେଖିପାରୁଥିବ ହଲ୍ ମାନେ ଅଛେ। ତ ସାଙ୍ଗମାନେ, ଫେର୍ ଇନୁ ପଲେଇ ଆସ୍ନୁ। ଦେନ୍ ଏଇଟା ହେଇଥିଲା ନା 9-10 ସାୟଦ୍ ଟାଇମ୍ ହେଇଯାଇଥିଲା ନା, ତ ହେ ଧାନ୍ କେ ଏଥି ସବୁ ଏକ୍ସଚେଞ୍ଜ କରି ଭରବାର୍ ଥିଲା। ତ ଏଇ ଧାନ୍ କେ ସବୁ ହେତି ଭରି ଦେସୁଁ। ଆଉ ଭିଡିଓ କେ ଏନ ଏଣ୍ଡ କରମି। ଟାଟା, ବାଏ ବାଏ।